गाइज चलते देखा आज टुडे स्पेशल। मम्मी आज कौन कर आज मु खिचुड़ी बनैबी से कड़े बसईदेली इंडक्शन ले वर्तमान इंडक्शन देदेली मुग पकईदेली अपन भाजी बर्तमान मुग भजा होगा मुझे कौन करी गोटे इंडक्शन बंद करदेवी बंद करदेगी गोटे बर्तमान मुझे कौन करी गोटे डिश रे पानी नहीं कि इंडक्शन बसईदेली पानी बसईदेली बर्तमान पानी गरम हबार लगी कौन करी बर्तमान ढाँकी देगी किसी समय छाड़देवी। बर्तमान पानी गरम हो गला मु कौन करी मुग को जो भाजिक रखी ताकू धोई देगी बर्तमान मुझे पकईदेवी मुग को पकईदेवी बर्तमान तादेह कौन करी पकईबी तेजपत्र तापरे पकईबी अल्प टिके रिफाइन तेल तापरे पकईबी हलदी गुंड गोटे चामच हलदी गुंड तापर पकईबी लुण वर्तमान मुझे कौन करी ये फुटी पड़ला मैं कौन करी किसी समय 5 मिनट फुटियापाई छाड़देवी बर्तमान 5 मिनट फुटियापाई छाड़देवी। बर्तमान मु कौन कर चाउल धोई देची चाउल धोई देची जी मुग नहीं 2 से चाउल नहीं चाउल को बर्तमान मुझे धोई देची बर्तमान तादेह चाउल पकईदेवी बर्तमान मुझे चाउल पकईदेली गोलैदेली बर्तमान मुझे तादेह देवी चीनी आउ घी बर्तमान तादेह देवी जी अधिक मीठा खाया पसंद कर से अधिक चीनी देव जी कम मीठा खाया पसंद कर गोटे चामच चीनी देव देवी कौन ना बर्तमान मैं आधर देदेवी 2 चामच घी
ବର୍ତ୍ତମାନ ଆଉ କିଛି କରିବା ନାହିଁ, ଆକୁ ଖାଲି ମଝିରେ ମଝିରେ ଗୋଳେଇବା। ଏବେ ଆକୁ ଖାଲି ମଝିରେ ମଝିରେ ଗୋଳେଇବା। ବର୍ତ୍ତମାନ ଦେଖେ ସେ କେମିତି ଭଲରେ ଫୁଟୁଛି ପୁରା ଆରାମସେ। ଆମେ ତାକୁ କ'ଣ କରିବା, ମଝିରେ ମଝିରେ ଖାଲି ଲାଗି ନ ଯିବା ପାଇଁ ଗୋଳେଇବା। ଯେତେବେଳେ ଚାଉଳ ଆଉ ମୁଗ ଖୋଲିଯିବ ସେତେବେଳେ ଆମେ ତାକୁ ଢାଙ୍କିଦେବା। ବର୍ତ୍ତମାନ ହେଇନି, ତେଣୁ ବର୍ତ୍ତମାନ ଫୁଟୁଥିବ। ପାଣିଟା ପୁରା ମରିଯିବ। ପାଣିଟା ପୁରା ଡ୍ରାଏ ହେଇଯିବ। ବର୍ତ୍ତମାନ ଆମର ଏଇ ପାଣି କମି ଆସିଲାଣି ଆଉ ଚାଉଳ ବି ଖୋଲି ଆସିଲାଣି। ଆମେ ତାକୁ କ'ଣ କରିବା, ଆଉ ଥରେ ଦୁଇ ଥର ଗୋଳେଇ ଦେଇକି ବାସ୍ ଢାଙ୍କିଦେବା। ଢାଙ୍କିଦେଲେ ଆଉ ଟିକେ କରିଦେଇକି ଆମେ ଢାଙ୍କିଦେବା। ଢାଙ୍କି ଦେଇଗଲା ପରେ 5 ମିନିଟ୍ ଢଙ୍କା ହେଇଗଲା ପରେ ଆମର ଖିଚୁଡ଼ି ପ୍ରସ୍ତୁତ ହେଇଗଲା। ବର୍ତ୍ତମାନ ଆମର ହେଇଗଲା। ଯଦି ଯିଏ ନରମା କରିବାକୁ ଚାହୁଁଥିବ ତାହେଲେ ଆଞ୍ଚରେ ବସେଇକି ରଖିବ। ଆଉ ଯଦି ଆପଣ ଗୋଟାଟା ଖିଚୁଡ଼ି କରିବାକୁ ଚାହୁଁଥିବେ ତାହେଲେ ବର୍ତ୍ତମାନ ଆମର ଏତିକି ପାଣି ଅଛି, ମୁଁ ତାକୁ କ'ଣ କରିବି, ଢାଙ୍କିଦେଲି। ଢାଙ୍କି ଦେଇକି ବର୍ତ୍ତମାନ ଖିଚୁଡ଼ି ରେସିପି ବି ବହୁତ ଇଜି, ଜଲ୍ଦି ବି ହେଉଛି। ବାସ୍ ବର୍ତ୍ତମାନ ସେ ହେଇଗଲା, ମୁଁ ଆକୁ ଢାଙ୍କିଦେଲି। ବର୍ତ୍ତମାନ ଢଙ୍କା ଆଉ କଢ଼ା ହେବନି। ମୁଁ ବର୍ତ୍ତମାନ ଇଣ୍ଡକ୍ସନ୍ ବନ୍ଦ କରିଦେଲି। 5 ମିନିଟ୍ ପରେ ଢଙ୍କା କାଟିଦେଲେ ହେଇଯାଇଥିବ ଆମର ଖିଚୁଡ଼ି। ବର୍ତ୍ତମାନ ଦେଖ ହେଇଗଲା ଏଇ ଗୋଟା ଗୋଟା ଖିଚୁଡ଼ି। ବର୍ତ୍ତମାନ ମୁଁ ତାକୁ ଦେଇଦେବି। ବାସ୍ ବର୍ତ୍ତମାନ ହେଉଛି ଖିଚୁଡ଼ି। ଦେଖନ୍ତୁ ଆଜିର ସ୍ପେଶାଲ ଖିଚୁଡ଼ି, ଡାଲମା ଆଉ ଆମ୍ବ ଆମ୍ବ ସଂକ୍ରାନ୍ତି ସ୍ପେଶାଲ।